ສະບາຍດີຈ້າພີ່ນ້ອງ ວັນນີ້ຈະມາຕໍ່ທໍ່ ກໍໄດ້ປ່ຽນປ້ຳພີ່ນ້ອງເອີຍ ປ້ຳບັກໃຫຍ່ບັດນີ້ ປ່ຽນໃສ່ໃຫຍ່ກວ່າເດີມ. ຕອນແລກປ້ຳນ້ອຍ ເອົາປ້ຳໃຫຍ່ກວ່າເດີມ. ນີ້ຄ່ະ ລົງມືເອງນະຄະ ກວ່າຈະເສັດ. ສ່ຳຊິຫົດບັດນີ້. ຝາກບັນຍາກາດໄວ້ສ່ຳນີ້ແຫຼະເດີຈ້າພີ່ນ້ອງຈ້າ. ຂອບຄຸນທຸກຄົນທີ່ຍັງຕິດຕາມນະຄະ. ດຽວຈະໄປເອົາຫົວອາຫານກ່ອນ ເອົາຫົວອາຫານກ່ອນນະຄະ. ໜໍ່ໄມ້ນາງຂຶ້ນສອງໜໍ່ ໜໍ່ນີ້ກໍກຳລັງຂຶ້ນຫ່ຽວ. ເສັດຮຽບຮ້ອຍ. ບັດນີ້ກໍຊິໄປເອົາຫົວອາຫານປາເດ້ບັດນີ້ພີ່ນ້ອງ. ເຮົາຈະໄປເອົາຫົວອາຫານປາ. ປ້ຳໃຫຍ່ທົນທານຮຸນແຮງ. ໂອ້ ດູດນ້ຳຂຶ້ນມາພຸ້ນຄັກ. ອັນນີ້ກະເພ ຫຼົ່ນເພ ຈະໄດ້ເອົາໜັງຢາງຮັດເອົາ. ນີ້ຈ້າ ເປີດນ້ຳຫົດ ໜໍ່ໄມ້ໄດ້ເຍອະເລີຍ. ຜູ້ ກໍໜໍ່ໄມ້ມັນຂຶ້ນກໍໃຫຍ່ແລ້ວພີ່ນ້ອງ ກໍໃຫຍ່ລຳໃຫຍ່ແລ້ວ ງາມແລ້ວ. ຈັກໜ້ອຍກໍໜໍ່ສີສັງລາງນີ້ແຫຼະນີ້. ອັນນີ້ຈ້າ ນ້ຳແຮງ ແຮງໄດ້ໃຈນະຄະ ເພາະມັນເປັນປ້ຳໃຫຍ່ນີ້. ໄປເບິ່ງໝາກຫຸ່ງທີ່ເຮົາຕອນໄດ້ທໍ່ໃຫຍ່ ຕໍ່ທໍ່ມື້ນີ້ກະຊື້ທໍ່ ຊື້ຂໍ້ຕໍ່ ຊື້ກາວ ເບິດເງິນ 500 ເກືອບ 500 ພີ່ນ້ອງເອີຍ ໃນລາຄາໃຊ້ຈ່າຍ. ດຽວອັນນັ້ນເປັນນີ້ ອັນນີ້ເປັນນັ້ນ ເຮົາກໍໄດ້ຈ່າຍນີ້ພີ່ນ້ອງ. ໝາກຫຸ່ງທີ່ນາງຕອນໄດ້ ບໍ່ທັນຮອດເດືອນເດ້ນີ້ ຊິໄດ້ກິນໝາກຕໍ່ລະກະ ວ່າມັນສູງແລ້ວນາງກະຕອນອອກຫັ້ນນະ. ບໍ່ທັນຮອດເດືອນຊິໄດ້ກິນໝາກຕໍ່ລະຄາ. ນີ້ຈ້າ ດົກພ້ອມເດ້ນີ້ ດົກພ້ອມ. ເສຍໄວ້ປະມານຫ້າງ່ານີ້ແຫຼະ ໃຫ້ເປັນຫ້າງ່າຫ້າຕົ້ນ ແຮງກະສ່ຳຊິກິນບັດນີ້ນະ ເຫັນບໍ່? ອອກດອກມາກະດົກໂລດນີ້ນະ ເປັນດອກແບບວ່າ ເປັນດອກດົກຊ້ອນໆໂລດນີ້ນະ. ເອົາໄວ້ໜຶ່ງ ສອງ ສາມ ສີ່ ຫ້າງ່າ ຕົ້ນດຽວເຮົາຈະໄດ້ກິນງ່າຊ້ອນແຊອອກຫຼາຍແທ້ວະ. ໜ້າຍອດມັນບໍ່ຢາກເອົາອອກປານໃດເດ້ ປະໃຫ້ມັນຂຶ້ນໂລດ ໃຫ້ມັນງາມໆໂລດ. ຊິຝາກບັນຍາກາດໄວ້ສ່ຳນີ້ລະຈ້າ ຊິໄປເອົາຫົວອາຫານກ່ອນ.